드라마 오늘은 제가 미얀마 전통 음식을 모잉아를 만들 거예요. 사실 그거 제가 만들 거 아니고 우리 엄마 만들 거 제가 옆에서 촬영할 거예요. 미얀마라고 하면 모잉아가 필수예요. 그럼 저와 함께 모잉아를 만들어 볼까요? 라고 모잉아 채매 솔루션 방문 PC의 미아이니 어, 아라야 타자로 사벨린 타가 납뼈 우 타가 진 내어 짜또 뷰 비엔 배우 예 비엔 짜또 언니의 노래가 타가 바운디시 이러신 디바가자 모잉아 히모 모잉아 히모서 모잉아 예 첩보 드와 디에 몽고 동주아이 바나 비엔 다 아초모바 초모 비엔 다시 다 납뼈이 바 ဒီပါဝင်ပစ္စည်းရေလိုတယ်ပြီးလို့ရှင်ဒါငါးပေါ့နော်ဝင်ငါဟင်းရေတွေထည့်ဖို့ဆိုရင်ငါးလိုတယ်ငါးကိုပြုတ်ပြီးတော့နှွင်ပြီးတော့ထည့်ရမှာပေါ့နော်ပြီးရင်ဒီရွက်တရားကြတော့ပေဒီရေနန်နန်ပင်ရေပူစီနေပေါ့နော်ဒါကြတော့ဝင်ငါးစားခံနေကြမှာအာကိုကြိုက်တဲ့ဥစ္စာထည့်ပြီးတော့စားလို့ရရေပေါ့နော်အနံ့တော့နည်းနည်းပြင်ပါတယ်ဒါပါဝင်ပစ္စည်းရေပါ ဒါကငါးကိုအရင်ဆုံးစပလင်နဲ့ချင်းနဲ့ပြုတ်ပါတယ်။ဒါတော့ခုနကပါဝင်ပစ္စည်းတွေကိုထောင်းထားပါတော့။ဒါကြတော့တက်တွန်ဖြူဒါကချင်းဥစားကစပလင်ပါတော့။ပြီးတော့ဒီဘက်ကကြတော့ငါခုနကငါကိုဟိုချင်းရဲ့စပလင်ရဲ့ထည့်ပြီးပြုတ်တယ်။ လို့ရှင်အိပ်ပြုတ်ထားတဲ့ငါကိုနှွင်ထားပါတော့ဒါဆိုရင်ပေါင်ပစ္စည်းတွေကိုအခုလိုပြင်ဆင်လို့ပြပါပြီ ဒီမှာ စီတက်ထားတဲ့ငါကိုခုနကဟင်းအိုးတဲ့ကိုထည့်လို့ပေါ့နော် ဒီနေ့ထိရအောင်ဆက်ရမယ် ရေးချက်ပြီးလို့ရှင်ထည့်ထားတဲ့ဖက်ပေါ်တော့ဒါကိုမုတ်ဖက်လို့ခေါ်တယ်မုတ်ဖက်မှာကြတော့နှစ်မျိုးရှိတယ်ပေါ့နော်ဒီမှာကြတော့ရိုးရိုးမုတ်ဖက်လို့ခေါ်တယ်ပြီးတော့ဒါကြတော့ဟိုညှက်ခောက်ဆွဲလို့ခေါ်တယ်သူလဲဒီလို့အတိုင်းပေါ့နော်ညှက်ခောက်ဆွဲညှက်ခောက်ဆွဲရဲ့သူကဒါစားပြီးတော့အာမုတ်ဖက်ကြိုက်တဲ့သူကဒါစားလို့ရတယ်ပေါ့နော်ပြီးတော့ဒါကဒါပူစီနံဒါကကြတော့နန်းနန်လေး
ได้ป่ะเนาะพี่ยอมยุบีหมองปูบ่าวแล้วแท้ซาไปได้พี่ยอมทาก็อะยิงก็ตัวเป็ดๆอยู่อีจังป่ะเนาะอีจังไม่แท้ซาไปเลยได้พี่ตาจ่อแท้ซาไปเลยได้ป่ะเนาะถ้าเราให้ดมาหมกผักเปลี่ยนดาวเล่นๆในแท้ซาไปได้แค่เข้าซื้อก่อนนะแค่เข้าซื้อมาพี่ยอมงิ้วตีหมกตัวแน่ๆเมนูใดแท้ซาไปได้ซาบ่าวจ้าแล้วก็อีจากกวยแท้ซาบ่มั้ยที่มาสวยให้เห็นอย่างบาดนี้พี่เดี๋ยวมาส่งไปจ้าๆกูสวยน้องเวงายามาดิเวงายามาดิชอบไปบ้าง이거모행아를밥아밥이랑같이먹어도돼요맛있어요오늘은미얀마전통음식은모행아를만들었어요너무맛있었어여러분도미얀마에가시면한번먹어보세요그러면 오늘의 영상은 여기서 마치겠습니다. 시청해주셔서 감사합니다. 다음에 또 만나요. 안녕.